ສະບາຍດີເນາະທຸກຄົນ. ມື້ນີ້ຊ່າງພອນປະເສີດກໍຈະໄດ້ມາທຳອາຫານ ທຳແຈ່ວບອງເນາະ. ຕອນນີ້ກຳລັງຜັກຫົວຂ່າ. ທາງນີ້ກໍຫົວຫອມ ເຕົາພ້ອມ. ດຽວເຮົາກໍຈະເລີ່ມຂົ້ວເນາະ ຂົ້ວໃສ່ກັນໃຫ້ມັນຫອມໆ ແລ້ວຄ່ອຍມາຕຳ ຕຳແຈ່ວບອງ ແຈ່ວບອງອີສານ. ລໍຖ້າເບິ່ງເນາະທຸກຄົນ. ຕອນນີ້ທີມງານເຮົາເນາະ ມາຮັບໃຊ້ພີ່ນ້ອງທັງບ້ານຫ້ວຍ ທັງເມືອງໄກສອນ ພົມວິຫານ ສະຫວັນນະເຂດ ຈະໄດ້ເຮັດສະບຽງ ເຮັດສະບຽງອາຫານກ່ອນລົງງານ ໜ້າງານ. ຝົນຕົກເນາະທຸກຄົນ ເລີຍເຂົ້າມາເຮັດໃນເຮືອນ. ນີ້ຄືຫຼຸມຕໍໝໍ້ ມື້ວານເຮົາໄດ້ທຳການເທປູນ ເທປູນກ່ອນ ຄ່ອຍເອົາເສົາລົງ. ຍາມຝົນເນາະ ມັນຕ້ອງເລະ ມີຂີ້ຕົມທຳມະດາ. ມາຊົມກັນເລີຍທຸກຄົນ. ຕອນນີ້ກຳລັງຂົ້ວ ຂົ້ວຂ່າກັບຫົວຫອມ ຫອມທຽມ ຫອມແດງ ກັບຫົວຂ່າ ຂົ້ວໃສ່ກັນເລີຍ. ບໍ່ມີແມ່ບ້ານເນາະ ຕ້ອງພໍ່ບ້ານທຳເອງ. ມັນເກີນໄປແລ້ວໄດ໋. ไม่มีอะไรที่ทำไม่ได้ ช่างพรประเสริฐทำได้อยู่แล้ว แล้วเราก็คน คน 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 ມັນເກີນໄປແລ້ວໄດ໋. ໄຟไม่แรงเลยครับ ໄຟ ຕອນນີ້ກຳລັງເຕີມຖ່ານ ຖ່ານບໍ່ແຮງ. ເອົາ ຂົ້ວຕໍ່. ເກືອມັນເສຍເນາະ ເກືອມັນຊິ ເກືອມັນຊິສຸກ. ໂອ້ ໃຫ້ມັນສຸກບໍ່ນີ້? ຕ້ອງໃຫ້ມັນສຸກ. ປະໄວ້ເດ້ນີ້. ກ່ອນອື່ນກໍຢ່າລືມຊີ້ນຫຼອດເນາະທຸກຄົນ ຫຼືວ່າຊີ້ນແຫ້ງ ຊີ້ນແດດດຽວ ຕ້ອງປີ້ງ ປີ້ງໃສ່ເຕົາໄຟອ່ອນໆ ໃຫ້ມັນຫອມໆ ກອບໆ ຈັກໜ່ອຍ ແລ້ວຄ່ອຍໄປຊອຍຕຳໃສ່ນຳກັນກັບຫົວຂ່າເນາະ. ຫົວຂ່າກຳລັງຂົ້ວ. ເລີ່ມຫອມແລ້ວທຸກຄົນ ເລີ່ມເປັນອາຍທວນໆ ເລີ່ມກອບ ເລີ່ມຫອມ ຫອມຂ່າ ຫອມຫົວແດງ ຫອມກະທຽມ ຫອມເຕະດັງຕຸຍໆ ເລີຍ. ບໍ່ຖະໜັດເລີຍເນາະ. ຕອນນີ້ໄຟແຮງເນາະທຸກຄົນ ຜູ້ໜຶ່ງຍົກ ຜູ້ໜຶ່ງຄົນ ຕຳລົງອີກຕິ. ໂອເຄ ພໍໄດ້ ໄດ້ ໄດ້. ໃກ້ແລ້ວ ໃກ້ແລ້ວ ໃກ້ຊິສຸກແລ້ວທຸກຄົນ. ຝາກທຸກຄົນກົດໄລກົດແຊແດ່ເດີ ເພື່ອເປັນກຳລັງໃຈໃຫ້ຊ່າງລະ ຊ່າງພອນປະເສີດ ຈະໄດ້ເຮັດຄລິບຕໍ່ໄປ. ຝາກກົດໄລກົດແຊ. ຕອນນີ້ກຳລັງຊິເປັນເຊຟກະທະໃໝ່ຄັບພີ່ນ້ອງ. ກະທະຈົນໄໝ້. ຊີ້ນແດດດຽວ. ຂົ້ວ ພໍດີຫອມແລ້ວ ເຮົາກໍມາຕຳບາດນີ້ ຕຳ ຕຳຈົນມົນນະ ຕຳໃຫ້ມັນມົນ ຈະຄ່ອຍເອົາເຄື່ອງປຸງໃສ່. ເຄື່ອງປຸງກໍບໍ່ມີຫຍັງດອກພີ່ນ້ອງ ມີພິກປົ່ນ ຊູລົດ ເກືອ ນ້ຳຕານ ປາແດກ ປາແດກແຊບໆ ຫຼືວ່າປາແດກຕອນໃຫຍ່ກໍໄດ້ ປີ້ງ ປີ້ງແລ້ວຕຳໃສ່ນຳກັນ. ຄືບໍ່ເອົາລົງເບິດວະ? ລົງເບິດເລີຍ ລົງເບິດເລີຍ ເອົາລົງເບິດເລີຍ ລົງເບິດເລີຍບໍ່? ຈັດເຖີ ຈັດເຖີ. ຕົວນີ້ຂາເຮົາກໍດຳເນາະ. ເຊຟກະທະໄໝ້ ໄໝ້ອີ່ຫຼີ. ຕົວນີ້ເຊຟປີ້ງຊີ້ນຫຼອດ. ຈະເລີ່ມໜຽວໆແລ້ວທຸກຄົນ. ເຮົາກໍຕ້ອງຕຳໃຫ້ມົນໆ ໜຽວໆ. ໂອເຄ ເສັດແລ້ວ. ຕອນນີ້ເຮົາກໍໄດ້ມາຊອຍຊີ້ນ ຊອຍ ຊອຍມັນໜ້ອຍໆ ເວລາຕຳມັນຈະໄດ້ມົນໆ. ອັນນີ້ກໍໄດ້ໃສ່ຊີ້ນຫຼອດລົງໄປ ເລີ່ມໜຽວໆແລ້ວ ເຮົາກໍຈະໄດ້ເອາະນ້ຳປາແດກໃຫ້ມັນທຸກຄົນ. ປາແດກຕອນ ຕອນມາກໃຫຍ່ປາແດກຕອນ ແຕ່ວ່າເວລາເຮົາເອາະມັນຈະເປື່ອຍ ລະລາຍໄປກັບນ້ຳ ຈະໄດ້ເອົາມາໜີບໃສ່ນຳ ເອົານ້ຳປາແດກໃສ່. ນ້ຳປາແດກ ນ້ຳປາແດກເຮົາອຸກ່ອນເນາະທຸກຄົນ ໃຫ້ມັນສຸກ ມັນສຸກກ່ອນຈັ່ງເອົາລົງ. ໂອ້ ຝົນກໍຕົກ. ແລ້ວກໍນ້ຳຕານ ນ້ຳຕານມັນບໍ່ຫຼາຍ ບໍ່ມັກ ບໍ່ມັກຫວານ. ຊູລົດ ຊູລົດນີ້ຫຼາຍແດ່ເນາະ ມັກແຊບ. ພິກຂົ້ວ ວ້າວ ຈວດຈາດ. ໃສ່ໃຫ້ລູກນ້ອງ ລູກນ້ອງວ່າເອົາເຜັດໆ ວ່າຊັ້ນ ຫົວໜ້າຈັດໃຫ້. ແລ້ວ ແລ້ວກໍສຳເລັດທຸກຄົນ ແລ້ວ ແລ້ວບາດນີ້ ຝາກກົດໄລກົດແຊເດີທຸກຄົນ. ແລ້ວກໍຂໍຈົບຄລິບແລ້ວທຸກຄົນ ໄປພຽງສ່ຳນີ້. ແຈ່ວບອງກໍເລີ່ມແລ້ວແລ້ວ ເລີ່ມໜຽວແລ້ວ. ມາຊ່ວງສຸດທ້າຍກໍທັກທາຍສະບາຍດີ ຂໍຂອບອົກຂອບໃຈທ່ານທີ່ເຂົ້າມາຮັບຊົມ ຝາກກົດໄລກົດແຊ.